Datsi jik jammon datse ru Kristene ik koni ru jammo su shane danat Faziki baliu shane wokan mo Tinsae baliu shane jenon bodirti jenon bodronet fetsate she hambetse. Tinsae balian ane we boshone, botsi tone teshoshone balian ane itin tone mangio shane gerone she hanok noero. Tanton tesheti botsi Diaqon Getachew Kebedenat manqoero Diaqon Iyob Girmin tone wotone itsotsit manane betsone Fasikan bibitso ebimo Fasikan yos datsi jik jammo shane dekbatso ebimo manqoero. Churchu tone deshe deknios bi astamrote gemo finefe finosios egnotiro tsilitsone jejotsit manane betsone balian toiton mangio shane geroni nonton tero. የዚህ ትንሣኤ ምስጢርና ትርጉሙ ምንድን ነው ከሚለው እንነሳ። ዲያቆን፣ እንደው ከዚህ ጋርም ተያይዞ ራስዎትን አስተዋውቀውልን ከዚህ እንነሳ። እሺ፣ መልካም። መጀመሪያ ስሜ ዲያቆን ኢዮብ ግርማ እባላለሁ። ለመላው የኦርቶዶክስ ተዋሕዶ እምነት ተከታዮች እንኳን ለ2018 የትንሣኤ በዓል በሰላም አደረሰን አደረሳችሁ እያልኩ፣ ቀጥታ ወደ እንትኑ ወደ ጥያቄው ስገባ፣ እንግዲህ ፋሲካ የሚለው የሁለት ጥምር ቃል ነው። አንደኛው ፓስካ፣ ፋሲካ፣ ፓስካ የሚል ከዕብራይስጥ ቃል የመጣ ነው። ይህም በቀጥታ የሚያሳየው ትርጉሙ ማለፍን ነው። ይሄ ታሪካዊ አመጣጡ በብሉይ ኪዳን የእስራኤል ልጆች በግብጽ ባርነት ሳሉ፣ ኦሪት ዘፍጥረት ላይ እንደምናየው፣ ወይም ኦሪት ዘጸአት ምዕራፍ 12 ከቁጥር 1 እስከ 13 እንደምናየው፣ በዚያ በባርነት ዘመን ሳሉ፣ ከባርነት እግዚአብሔር ሊያወጣቸው ለሙሴና ለአሮን፣ የእግዚአብሔር ስራው ድንቅ ነውና፣ በዚያ ሰዓት የአንድ በግ ጠቦት ሰሩና፣ አምጥታችሁ ከዚያ ከጠቦቱ አርዳችሁ የቤታችሁን መቃንና ጉበን ቀቡት። የዚያን ሰዓት እኔ የእግዚአብሔር መልአክ ወይም እኔ በግብጽ ባርነት ሳላችሁ የግብጽን የበኩር ልጆች እመታለሁ። እናንተ ደግሞ የዚያን ሰዓት ወደ ውጭ አትውጡ። ያንን የበግ በጉበን የተቀባው በር ያንን እያየሁ አልፋለሁ። እና ታሪካዊ አመጣጡ እንደዚያ ነው። እና በሐዲስ ኪዳን ደግሞ እንግዲህ ትንሣኤ ተንሥአ ከሚለው የግዕዝ ቃል የወጣ ሲሆን መነሳት ማለት ነው። ይህም ማለት አንድ ሰው አንቀላፍቶ ወይንም ከሞተ ብድግ ብሎ መቆም እንደማለት ነው። ስለዚህ የዚህ ሁለቱ ቃል ጥምር የሚያመለክተው አምላካችን መድኃኒታችን ኢየሱስ ክርስቶስ ሞትን ድል አድርጎ፣ እንግዲህ ትንሣኤን ያበሰረን ልዩ ምስጢር ነው ማለት ነው። መልካም፣ እናመሰግናለን ዲያቆን። Ando reshe gech abando nimandanu ashe unots no manton deshe deke ትንሣኤያን ምስጢሮናት ብትርጉም kanmo bibitsonios ebimo ashinaoshios dekbuat kewonios eger qaw falitu no gecha no ero no ero nishutu no danire danat bodorte eti woshono bishir ab hanat abno shan kumoti qawa. እሺ፣ ሼንጋ፣ ትሹት ታ ዲያቆን ጌታቸው ከበደ ቴቴፎ፣ እና ኒያትስ ጥያቄው በጣም ሼንገ፣ እንደገና ፋሲኮናት ትንሣኤን ጊታ ሹታኑት በወዳ ጎጽ ጊት የተለያየ ጊት ኬዮን ፎ ኢኮ ፋሲከ ኢኮን ሞ ትንሣኤ እጣት ኖ ኬይሮን ፋሲካ ቶኒ ብሹታት ጀመራን ኖ ኬዮር ፋሲካ ቶ ኢየሱስ ክርስቶስ ለሕፃናት ዋት ብጾም ጾም ፋሲካን ጀሞንሴ ማኒ ሹኖ እንገሩ ኢየሱስ ክርስቶስ አሾ ወታት ዳጽማን ባፍት ሹኖ እስራኤል ወጽ ቴሮጽ ፋሲካን አከበራትን ብተሽ ኤግ ሰበብ የሆነ ፋሲካን ባከበሪን ኖታላ እስራኤል ወጽ ሀኔሹን ኢቀጽ ኢቂ ገቦ ኮራንር ተሽቲ ኢቀጽ ፈቃቀት ቦተች ጾትና ግብጽ ተይሮት ማረኪያት አምትን ነው ብተሽ ግብጽ ሳምንት ቦ ካሮን ጦርነት እንደሻት ግብጽ ቦተች ጾት ኢቆ ሃኒ እንደገና ቦን ረዴትን ቦን ጺልት ግብጽ ክሽት ዮቲ ቦተሽት ከናኔ ተይሩ ዳጽማን ቦን ቦ አንቺ ጊዜ ማን ጀመራት ፋሲኮ ከበረ ከበረ ይፎ ማን ፋሲክ ማን ቦ ከበረ ኦዲትዮጽ ወካን ኢየሱስ ክርስቶስ ብተሽት ጊዜ ቡሽ ወየብሰረ ሹኒ ጊዜ ተሽካ ፋሲካቶ ማናት አናራ አኒ ትንሣኤ ነው ቲሮን ኢየሱስ ክርስቶስ ሀብጡ ወናት ሀብ አወን ጾማት አሽናዎትሽ ቤዛውታት አሽኖ ብ ካሽጽ አዋን ትንሳኤ እትን ጸገፎ። ትንሳኤ ቴሮ ጽከትን ያለሽ ትንሳኤ ቶኒ፣ ፋሲኪ ጾማ ባልቀሰ ውጻ፣ ፋሲካ ጾመት ባልቀሰ ውጻ ዋን ጾመር ነው ካኮን ኢየሱስ ክርስቶስ አንድ ሰሞነ ሕማማት ቴሮፈ። ሰሞነ ሕማማት ያኒጸ፣ ቤተ ክርስቲያኑን ከናወነሮ ስርዓት የጽፋ ነው። ሀኖት ጽውር እርብ በመጨረሻ ትንሳኤ ቴሩ ማን ብተከበረት። ትንሳኤ ቶኒ፣ ብርሃን ወካን ሞ፣ ሻና እታ። ኤክሽ ሻና ቴ ይኖታል አሽኖ ውጽኩ ሞናቱ፣ ውጽ ባልናቶሻ ጣልወት ብተሽ አሽኖ። ኤክሽ ውጽኩ ሞናቱ፣ ውጽ ባልናቶሽ ጣልወት ብተሽ ኔታል። አዳምናት ሔዋንን ኢየሱስ ኢቆ ቦን አዝት ብተሻኮ። ሂጊ ማን ተላለፋት ኢቆ ሃን ቃልወረ፣ ሃን ሞ ቃልቃረ። ገነቴት ቦን አዘ ገድብ፣ ገነቴት ቦን አዘግ ብገርጽ ጊዜ ማን ጀመራት፣ ጀም ገነቴት በይሩ ጀሞኔ ሞረ። እቲ ጀም ዋዛዘረ። ግን ሃኒ እጸ በለሰ ተይሩ አኔ አኒ ጣይሮ ካየት ቦሽ ብኬው። ቦ ገነቴት ሸዋትን አቶ ቦ ቢያኮን ሼዳኖ ቦና ዳውዛ ጽቀይት ቦን ቦ ያሳሳቲረ እጸ በለሲ ማን ይቁጠክ ቦ ማት ጊዜ ማን ጀመራት ገነቴት ጸቃጽ ቦከሽ። ገነቴት ከሽት ዮቲ ሼንግቦ በይሩ ማን ጸቦ ከሽት ጊዜ ማን ጀመራት ኢቆ ማንዳኒ ቦይ። ኢቆ ኖ ዮቲ ኖ ቦቶክ ኖ አኒ ወየት አዳምና ሔዋን ቦየፍና። ኢቆ ቦሽ ቃሌ ብክንድ። እናይ ናት ሸዋርኔ ማስቀላ ጂታኔ ዋርኔ ኔን ካሺቶ። እሺ፣ እናይ ናት ሸዋርኔ ቶኒ ውጽኩ ሞናት ውጽ ባልናት ማን ብጹ ጊዜ ማን ጀመራር ዋርኔ ኔን ትካሺቴት ቢሽ ቃሌ ብክንድ። ማን ጊዜ ማን ኢቆ ማን ጊዜ ማን ወካን ጊዜ ውጽኩ ሞና ውጽ ባልናት ማን ኮትትኒ። ማራማጼ ብካሻጼ ካሾ ብሜታጼ ሜቶ ደግት አሾቆ ሹያት አሾቆ ዳጻናት አናናት አሾቆ ተማርሳት አሾቆ መከሮ ደግት አሾቆ ቀየት አሾቆ ምሾማትኒ። አሽና ወካይ ብካሺት ጊዜውን ትንሳኤት አይታታ ነው አከበሪሮን። በአጠቃላይ ዮን ትንሳኤ እቶኒ አሽና ጀሞሽ አሽናው ጣልወት ሻኖ ማን ብክም ብበሽተ አዋታ ትንሳኤ እቶ። ትንሳኤከ ለአመነ ፈኑ ዲቤነ ብርሃነ ፈኑ ዲቤነ፣ ፈኑ ዲቤነ። Shengashe gech yandore hanton de shide no qawit kewe shebi ga unotsin mo balian biti noro kan mo balian wazi mo nitro kan mo jara bultiano tor, Ethiopia Orthodox Tewahdo ik mo ko kin mo Orthodox Tewahdo ik mo ke toni, ጸሎት ዮናት ቅዳሴ ስነ ስርዓት ማን ዮስ ኤጌ ብኪ ትር አሪዮሽ አኔ፣ ጧፊ ማን፣ አጥዮ ቤዮሽ ፈሊቶ፣ kan mo ጡዣ ማን፣ እሸ ፋሲካት ብጋቲ ሸቶኒ፣ ጡ ማን አነ፣ ወሸይሩ፣ ኢክ ቆን ማን ወካን ሞ ወሸይሩ ጸሎት ማን ዮስ ቢቢቱ ኤቢ ትራን ሆኖ ነው ቃቢ። አንድ ፋሲኮ ጽከራን ቆናለሽ ፋሲኮ ቦት ያን ፋሲኮ ኢኮ ፋሲኮ ቢጊጾ አንካት ከወደት ጾሞ ገይተ ጾሞ ጾሞ ወረረ ጸሎት ወደት ጸሎት ዮንተን ስግደት ዮፈ ሀን ጀማኖት ኢክን ደሽደ ዋርኒ ፋሲኮ ቦት ወካን ሞ ትንሳኤ ነው ትሮ ቦት ይተታ እና ሀኖት ቦቶር ቅዳሴ ዮፈ ጸሎቴው ቤተክርስቲያን ስርዓት፣ ቢተ ቃሌሩ አንካት ኬወት ፋኖ መኖት ያኖ ጀመሪያል ጊዜው ነው ሹበራዋትና አምር አንድ ጧፊ ደሼ ወፈ፣ ዕጣን ወፈ፣ ዘቢብ ያቴሮ ወፈ፣ ሀናን ቤተክርስቲያን ዲያምርኒ መባ ቆንጢሲ ሀኔ ገነ ተት ጸሎቴ ነይ ቆኔ ታንሺ ታይ ኃጢአተኝ ታኔ ታይ ኒ አሎኔ አቅመ ደሻት ያንጎ ደሻት ኒ ቆ ማንን ጢለት ወይራ ለምሳሌዎች፣ አሾ አንድ ጦፌ ደግ ቢቅ ሞ ኒያሞር ኤጎሽ ደግ ኒያሚር ኢቆኒ ታሼ ገተ ጨሼ ትሻይሩ ጀሞከ፣ ጠላታት ሰይጣናት ጀማት ታብኮት ኢቆኒ ታሼ ቢ ታሼ ብራኔ ወካን ሞ ታሼ ጨሼ ኤርኒ ኢቆ ማንደ ጦፌ ደን ያመት፣ ህጣኖ ነርመን ዘቢቦ ነው መስዋዕቱ ቀርሸ ደን ሀኖቱ ባሎ ቤተክርስቲያኖት፣ ወይካን ቅዳሴ ያለው፣ ወይካን ስግደት ያለው፣ ጾም ያለው ኒ አሺኮ ትንሳኤው ፈየሩ፣ ወይካን ትንሳኤ አካበሮ ፈላጸ። ኤገነታላ ትንሳኤዎች ገይቱ ከህይወት ብጤጻውኒ ትንሳኤ ጽቦዴታ። አንድ አሺኮ ክርስቲያን ወታት፣ ኦርቶዶክስ ወታት፣ ብጾመራ ነረ፣ ብሰገደና ነረ። እንደገና ጦፍዮ፣ ዘቢቦ፣ አስራት በኩራት ቤተክርስቲያን ብክሻ ነረ። አኒ ትንሳኤ ወይተ ላሻን ቱራፈ። ለባ ትንሳኤ አኒ ድሮን ወይር በኮ አሻን ብቢወቅት ቱራፈ። ትንሳኤ እኮ አኖን ጂቲ ጂቲ ኖ ጺላል እኮ ትንሳኤ ቶ፣ ትንሳኤ ህሊና ቴሮ ቶኮን ትንሳኤ ፈ፣ ሜሶን ትንሳኤ ፈ፣ ካሾን ፈ። ለምሳሌ ትንሳኤ ህሊና ቴሮ ኒ አንዲ እንን እስቲ ከቶ ፋዬ አሻን ካሾን፣ ፋዬ ዳታጽ አናኒሩ ኢቂ ኢግዮ ዳናጽ፣ ኢቆሽ ቀሌሩ ኬው ጀሞ ዳናጽ። ጽቀ ፋዬ ግን ብሹ ጾኖ ኦርቶዶክስ ሃንቆ አሾት ፋኖ፣ አን ሆንቆ አሾት ፋኖ ግን ትንሳኤ ቶኮን ቱራጽ ነው። ጽቀ ሹት መጭረ ክርስቲያን ካሾን ሜሶን ቅርጽ አሾት ዳታጽ ቢያት ቅርጽን ቅርጽ ቅር ነው ንሳው በኪንዳ ነረ፣ ኢቆማን ባነራ ነረ ቅርጾት ፋኖ። አኒ ካሾና ቶኒ ሃን ሲኦል ኪንዳ ካሾን ቂራቶ ዳታናት ሼንጎ ፊለና ነረ አሽ ንብረት ዮሻ፣ አሽ ንብረት ዮ ዘራፋቶ ቶሽ ፓሊቴ፣ ኮር ኦቶሽ ፓሊቴ፣ ብጌይራ ኬዮን፣ ኢቅቲ ስራት ዮ የገቡ ኮራ ኬዮን፣ አምት ዳታናት ቢያት ቅርጻ ሾት ያላ፣ ሃን ካሾኖ ረ ሜሶኖ ቅርኬ፣ አምብ ቦደት ቦቶኖ ረ ሲኦል ያታ። እና ቤተ ክርስቲያኖት ጦፍዮ፣ ዘቢቦ የጋደግኖ ምር ትንሳኤ ኖሼ ኢየሱስ ክርስቶስ ቅርት ቱረ ኤቲሩ መግለጫ ማን ይሞሻት። ሼንጋጌች አይደቃት ኡደረ። ዲያቆን ወደ አንተ ልምጣ። እንደው ከዚህ ጋር ተያይዞ እንደው በበዓሉ ዋዜማ የሚከናወኑ የቤተ ክርስቲያን የጸሎትና የቅዳሴ ስርዓትስ እንደው ምንን ያመላክታል? በተለይ ለምሳሌ ጧፍ አለ፣ ጧፍ ማብራት አለ፣ እንዲሁም ደግሞ ሌሊቱን ሙሉ መጸለይ አለ። ይሄስ ምንን ነው የሚያመላክተው? መልካም ነው። እውነት ነው። በቤተ ክርስቲያናችን እነኚህ ስርዓቶች ቀላል አይደሉም። ጥልቅና ሰፊ ምስጢር ያላቸው ናቸው። ለምሳሌ በዋዜማው ዕጣን፣ ጧፍ፣ ምእመናን ሻማ ይዘው በመምጣት በቤተ ክርስቲያን እያበሩ በንቃተ ሕሊና እያመሰገኑ ያድራሉ። የዚህ ምስጢሩ ለምሳሌ ጧፍን ብንመለከት እንኳን ጧፍ ራሱ እየሟሟ ለሌላው ብርሃን ነው የሚሆነው። ይህ ቀጥታ ከየት ጋር ነው የሚገናኘው? ከክርስቶስ ጋር ነው። ክርስቶስ ራሱን መስዋዕት አድርጎ ለዓለም ግን ድህነት ሆኗል። ከኃጢአት ባርነት አድኖናል። እውነት ለመናገር ኦሪት ዘፍጥረት ምዕራፍ 2 ላይ እንደምንመለከተው አዳም አትስራ የተባለውን ወይንም አትተላለፍ የተባለውን ሕግ ተላልፏል። በዚያ ምክንያት ሞት ወደ ዓለም ገብቷል ማለት ነው። በዚያ ሞት ምክንያት ነው እንግዲህ ክርስቶስ በ5 ቀን ተኩል ከልጅ ልጅ ተወልጄ በመስቀል ላይ ተሰቅዬ አድንሃለሁ ባለው ቃል መሰረት መጥቶ ያንን ቃሉን ከዕለቷ ዕለት፣ ከሰዓቷ ሰዓት፣ ከወሯ ወር፣ ከዓመቱ ዓመት ሳያሳልፍ በቀጠረው ቀጠሮ ተገናኝቶ ራሱን ለዓለም መስዋዕት አድርጎ ሰጥቷል ማለት ነው። ስለዚህ ጧፍ ያንን ያመለክታል ማለት ነው። ለምሳሌ ዕጣንን እንኳን ብናይ ራሱ በስርዓተ ማህሌቱ በስርዓተ ቅዳሴው እንኳን ስናይ ያ ደግሞ የእግዚአብሔር ረድኤት ከኛ እንዳልተለየ ያመለክታናል ማለት ነው። አሁንም ወደ ጥንቱ ስንሄድ፣ ወደ እስራኤል ስንሄድ ከግብጽ ባርነት ሲወጡ እንዳይደክማቸው ሌሎችንም ደግሞ ጥበቃ ሲያደርግላቸው በደመና ይከልላቸው ነበረ፣ እንዲበረቱ ከተለያዩ ነገሮች በደመና ይሰውራቸው ነበረ። ያ ደመና ሲገለጥ ረድኤተ እግዚአብሔር ከእነሱ ጋር መሆኑን ደግሞ የሚያመለክት ነው። ዛሬም ዕጣኑ ሲጤስ እኛ በቤተ ክርስቲያኑ ሲጤስ ስናየው ያ ረድኤተ እግዚአብሔር እንዳልተለየን ያሳየናል ማለት ነው። እና በዚህ መካከል ምእመናን ወይንም ካህናቱም ስርዓቱን በዚህ ምስጢር ይፈጽማሉ ማለት ነው። እያበሩ፣ እየታጠነላቸው፣ መልካም መዓዛ ይዘው፣ በመልካም አስተሳሰብ ልክ እንደዚያ ነው እንትን የሚለውና ስለዚህ ይሄ ትልቅ ዋጋና ምስጢር አለው ማለት ነው። መልካም፣ እንደው ከዚህ ጋር ተያይዞ እንደው ዲያቆን በተለይ ከትንሳኤ በፊት ያሉ ሳምንታትን እናንሳ ወይ ደግሞ ከትንሳኤ በፊት ያሉ ወቅቶችን ስናነሳ እንግዲህ አንዱ ስለ ሰሙነ ሕማማትና ስለ በዓሉ ዝግጅት ነው። በተለይ ስለ ሰሙነ ሕማማት እናንሳ። እንደው በዚህ ይህ ሳምንት ምንድን ነው እንደ አስተምሮቱ? በዚህ ሳምንት ውስጥስ እንደው በዋናነት የሚታሰቡ ክንውኖች ምን ምንድን ናቸው? አዎ፣ እንግዲህ ከትንሳኤ በፊት ያለው በዓል ሰሞነ ሕማማት ወይንም የሕማማት የመከራ ሰሞን እንለዋለን። እንግዲህ እኛ በተለያየ ቋንቋ ልንገልጸው እንችላለን። ዋናው ነገር ከአውዱ አለመውጣት ነው። እንግዲህ ከትንሳኤ በፊት የሚመጣው ይሄ ሰሞነ ሕማማት ብዙ በዓላቶችን በውስጡ የያዘ፣ እንደ አጠቃላይ ግን የክርስቶስን መከራ፣ የክርስቶስን ስቅላት፣ የክርስቶስን ግርፋት፣ ስጋው ተቆርሶ ደሙ ወርዶ አጥንቱ ተሰብሮ ያንን እያሰብን እኛ ደግሞ በስግደት በጸሎት እያሰብን የምንቆየው ነው። ግን በዚህ መካከል አባቶቻችን ደግሞ በሰሩልን ስርዓት እያንዳንዷን ዕለት የምናስባት አለች። ሰኞ መርገመ በለስ ትባላለች። አሁን ሰኞን ስናስብ ማለት ነው። እንደ አጠቃላይ የክርስቶስን መከራ የምናስበው እንዳለ ሆኖ፣ ነገር ግን በተለየ ሁኔታ ደግሞ የምናስባቸው አሉ እና ይቺ መርገመ በለስ በማቴዎስ ወንጌል ምዕራፍ 21 ከቁጥር 19 ጀምሮ ስናየው፣ በዕለተ እሁድ በሆሳዕና ክርስቶስ በአህያ ጋልቦ ከመጣ በኋላ በለስ አየ። ያየው ተርቦ ነው፣ ጠጋም አለ ማለት ነው። ከዚያ በኋላ ተርቦ ስለነበረ ጠጋ አለ። ሲያያት ግን ፍሬ አላፈራችም ይላል። ከዚያም በኋላ እስከ ዘለአው ፍሬ አይገኝብሽ ብሎ፣ ወይቤለኒ ኢይኩን እንከ ፍሬ እምኩሉ ፍሬ ውስቴትኪ ብሎ ረገማት ማለት ነው። እስከ መጨረሻው ፍሬ አይገኝብሽ አላት። እንግዲህ ይቺ እንግዲህ በግብር ያልጸኑ ሰዎችን ያመለክታል ማለት ነው። እኛ መልካም ፍሬ ሊገኝብን ያስፈልጋል። መልካም ምግባር ሊገኝብን ያስፈልጋል። ምጽዋት፣ ጸሎት፣ ስግደት፣ እነኚህ የተባሉትን ነገሮች ልናሟላ ይገባል ማለት ነው። ስለዚህ ያቺ ፍሬ እኛ ነን። ያቺን ፍሬ ረገማት ማለት ነው። ወይንም ደግሞ ያቺ መርገመ በለስ የምትባለው ኦሪት ነች። ኦሪት እንግዲህ ያለፈች መሆኗን ነው። ፍሬ የላትም። ፍሬው ሐዲስ ኪዳን ላይ ተመሰረተ ማለት ነው። ስለዚህ ያቺ ፍሬ እስከ መጨረሻው ዘለዓለማዊ ኪዳን የላትም ነበር። ዘለዓለማዊ ኪዳን መጣና ያችን ያመለክታል ማለት ነው። ስለዚህ በተጨማሪም ማክሰኞ ላይ ስንሄድ ደግሞ እንግዲህ የጥያቄና የትምህርት ዕለት ይባላል። በዚያ በሰሞነ ሕማማት በዕለተ ማክሰኞ ወይንም በዕለተ ሰሉስ የምንለው የትምህርትና የጥያቄ ዕለት ነው። እንግዲህ ይሄ በጣም የሚገርመው ነገር አይሁዶች አጉል ጥያቄ፣ ቂም አዘል ጥያቄ ይጠይቁት ነበረ። ለምሳሌ በማቴዎስ ወንጌል ምዕራፍ 21 ከቁጥር 23 እስከ 27 ብንመለከተው፣ ክርስቶስ በዚያ ሲያስተምር፣ ተአምራት ሲያደርግ፣ ቤተ መቅደሱን ሲፈታ፣ ይህ በማን ታምር ነው? በምን ኃይል ነው የምታደርገው? እያሉ ይወቅሱት ነበር ማለት ነው። ከዚያም በኋላ እኔ ልጠይቃችሁ መልሼ አላቸው። የዮሐንስ ጥምቀት ከየት ነች አላቸው። ከዚያ እነሱም ዝም አሉ። አይ ከሰማይ ነው እንዳንለው እንዲህ እና የእግሩን ጫማ ልፈታው የማይገባ ያለለት ለምን በሱ አታምኑም ይለናል ብለው እንትን አሉ። ከዚያ በኋላ ደግሞ ከምድር ነው እንዳንለው ደግሞ ነቢያት ብዙ የሚከተለው ያን ቅዱስ ዮሐንስ የሚከተለው ስለነበረ ያምኑበታል። አይ ስለዚህ እኛ ከምን እንደሆነች አናውቀውም አሉ። የኔም ስልጣን ከምን እንደሆነ አታውቁትም አላቸው ማለት። ሶስተኛው ላይ ስንሄድ በሰሙነ ሕማማት ረቡዕ ነው። እንግዲህ ረቡዕ ምክረ አይሁድ ነች። እንግዲህ አይሁድ የተማከሩባት፣ የአይሁድ ካህናት ኢየሱስ ክርስቶስን እንዴት አድርገን መያዝ እንዳለብን፣ ይዘን እንዴት መስቀል እንዳለብን ብለው የተማከሩበት ዕለት ነው። እንግዲህ ይሄ ዕለት ማለት ነው። ዕለተ ሐሙስ ላይ ስንመጣ እንግዲህ ሕጽበተ ሐዋርያትን እናገኛለን። ጌታ ለደቀ መዛሙርቱ ትሕትናውን ያሳየበት፣ ጌታ ሲሆን፣ ንጉሥ ሲሆን፣ ነገር ግን ደቀ መዛሙርቱን ዝቅ ብሎ ያጠበበት፣ እውነት ለመናገር ዛሬም እኛ ከእሱ ትሕትና የምንማርበት ዕለት መሆን አለበት እና ሁል ጊዜ ይህንን ትሕትና አብይ ማድረግ አለብን። ራሳችን መኮፈስ የለብንም እና ሁለተኛ ደግሞ ምስጢረ ቁርባንን የመሰረተበት ወይንም ሐዲሱ ኪዳን የተመሰረተበት ዕለት ነው። በገባው ቃል መሰረት ከልጅ ልጅህ ተወልጄ፣ በመስቀል ላይ ተሰቅዬ፣ ስጋዬን ቆርሼ፣ ደሜን አፍስሼ አድንሃለሁ ባለው መሰረት አሁን ደግሞ በሐዲስ ኪዳን ይህ ስለ ሐዲስ ኪዳን የሚፈሰው ደሜ ነው፣ ይህ ስለ ሐዲስ ኪዳን የሚቆረሰው ስጋዬ ነው ብሎ ያንን ምስጢረ ቁርባን የመሰረተበትም ዕለት ነው ማለት ነው። ከዚያ ውጪ የአስቆሮቱ ይሁዳ ጌታን አሳልፎም የሰጠበት ዕለት ነው፣ ይሄ ዕለት ማለት ነው። ለዚያ ነው ዛሬ ሰላም መባባል እንኳን ስርዓተ ቤተ ክርስቲያን እንዳንባባል ያዘናል። ለምን መሰላችሁ? ሰላም መባባል በራሱ ኃጢአት ሆኖ አይደለም። እውነት ለመናገር ሰላምታማ ሰላም ለእናንተ ይሁን እኮ ነው ያላቸው ክርስቶስ ትንሣኤውን ካበሰራቸው በኋላ ለሐዋርያት በተዘጋ ቤት ውስጥ ሰላም ለእናንተ ይሁን ነው። ስለዚህ እኛ ያ ሰላም ኃጢአት ሆኖ ሳይሆን እንደ ኤሳውና እንደ አስቆሮቱ ይሁዳ ሽንገላ የሌለበት ሰላምታ ሰላም መባባል ስላለብን ነው እንጂ ሰላምታው በዚሁ አጋጣሚ ኃጢአት ሆኖ አይደለም። እና የአስቆሮቱ ይሁዳ በዚህ ዕለት አሳልፎ እኔ ሰላም ስስመው እናንተ ያዙት ብሎ አሳልፎ የሰጠበት ዕለት ነው። እና በዕለተ ዓርብ ደግሞ እንግዲህ ክርስቶስ ብዙ መከራን የተቀበለበት፣ የተገረፈበት፣ አክሊለ ሦክ በራሱ ላይ እንደ ጫማ የተጫማበት፣ በዘንግ ራሱ የተመታበት፣ ጎኑ በዘንግ የተመታበት፣ የተወጋበት ዕለት ነውና ለኛ ሲል ያፈሰሰው ደሙ፣ ለኛ ሲል የተቀበለው መከራ ይህንን ዕለት አስመልክተን ስቅለተ ክርስቶስ ወይንም ዕለተ አርብ ደግሞ ስቅለተ ክርስቶስ እያልን እናስባታለን። ስለዚህ ዕለተ አርብን እያስታወስን ሁል ጊዜ ቤተ ክርስቲያናችን የምናገለግልባት ዕለት ነች ማለት ነው። በዓለም ሁሉ ለምትገኙ ለክርስትና እምነት ተከታዮች በሙሉ በድጋሚ እንኳን ለ2018 የትንሣኤ በዓል በሰላም አደረሳችሁ እያልን፣ የትንሣኤ በዓልን ምክንያት በማድረግ ከሁለት ወንድሞቼ ጋር ከዲያቆን ጌታቸው ከበደና ከዲያቆን ኢዮብ ግርማ ጋር በመሆን ወደ እናንተ እያደረስን ያለው ነው የበዓል ዝግጅታችን ወደ እናንተ እየደረሰ ነው የሚገኘው። አሁንም እስከ ዝግጅታችን ፍጻሜ ድረስ አብራችሁን ቆዩ። Datsik jamon datseiru Kristini qoniru jam jirwot andora anat danat 2018 Fasiki balish jenon bodirti bodronet fetsateshe 2018 Fasiki balian an webeshone tesh wostone tesh wano tsure ዲያቆን ጌታቸው ከበደናት ማንቆሮ ዲያቆን ኢዮብ ግርምንቶን ወቶን jamone Fasiki balian tsilitsone it madan no betiru no qauna andorit madan bodo kefo andor non tonter. Gecheshe nimandan wa unot nimoshe Fasikan ton deshe deke Ortodoks Tewahdo ikmone finefe finotite ko kan mo gaife awotite ሰሙነ ሕማማት no itrani woto abako awanis nios ቸርቹ አስተምሮ ቆ finefe finot egnomu hanot bitonios egi tirwano borno na bunosh kawo. እሺ፣ ሸንግ ጥያቄን ያቴ፣ ቤተ ክርስቲያንን አዋን ወጽ ቦቶኪ ሰሞነ ሕማማት ቴሮ ብቶኪ ቢጾ ደጽፈ። ሰሞነ ሕማማት ወይ ካን ቡሹ ጾ ጀሞም ሰሞነ ሕማማት ቶ ሾዲ አዋ፣ ሾዳ ኤብክ ሸመን ቆት ጸገየት ያላ። ኢየሱስ ክርስቶስ ደጻና ጽዋት ህዝቢያን ብተማርሳኮ፣ አኒ ተማርሳት ቢተ፣ ቢ ብተማሪና ኖቲ መራጥረ ብክሽ ደቃ ኮና። ኢቁ ቦታ ኮነሽ ደጻና ጻሊ ቦሪ ዳሮት ጻሞ ብገይቶት፣ ቡአት አላሞ ፈጸሞ ብገይቶትና። አሽናዎትን ስቃዮ በቅት፣ ገረፊያት፣ ሾድት፣ ሸሹት፣ ቃቃት፣ እት መጨረሻት ጂቲያት ቅርት፣ ዳሮታም ጂቲያት ቅርት ዱኪያት ኬዛው ዶት ጅንት ቄት ቱትኒ ዳሮማን ቢያሚዮታ። እና ሃኖት፣ አን ጀማኖት ቢት ነው ሻይሩ አዋኖት ሰሞነ ሕማማት ታቴፎ። እብ ገረፌታ አዎ፣ እንደገና ብጂቴታ አዎ ጀማኖት ሰሞነ ሕማማት ተርኒ ጸገፎ። ቦቶኪ ቢት ቢቶ ደትምና አዋኖት፣ እኔ መጀመሪያት ነው ከውቶ ኮን፣ ኢየሱስ ክርስቶስ ሆሳና ተይሮ እሁዴ አዎ ባሊማን ከበራት ብታኮን፣ ክብሪዮን ቤተ መቅደሶስ ብኪንዳ ኮና። ያጾ ኮን ቱቱ ነረ፣ ያጾ ኮን ዳፊነ፣ ዳፊኖ ኮን ቱቱ ነረ፣ ኢየሩሳሌም ይጸ ከሽት ቢታንያ ተይሩ ሰፈሩ ማን ቱት ቤም። ሰፈር ማን ማን ቢያ ሞር፣ ወካንጋል ማን ማን፣ መንደር ማን ማን ቢያ ሞር፣ ወይራት፣ በለሰ ተይሩ ሚት ይኩብ። በለሰ ተይሩ ሚት ማን ይበ ቆር፣ ሚት ማናት ሹዋ አዎ በ ጺል ወካን ማሮ ብደጾት፣ አዎ ጥዳታን ማን ማን በሻር ቃቃት ብተችቶት፣ አዎ ቢያጸ ቁጥሬ ሞና እት ቢያሳብ። እት ነረ ሚቱ ማን ቢያም። ሚቱ ማን ቢያም፣ ሚቱ ማሮኒ ረ። ኦኮ የጎሩ አዎ ደሻጸኒ፣ ወካን ፍሬ ወደ ሻጸብተሽ። እና አናት ብት ውጽት ሚት ማን ብጫሽ። ብጫሽ ጾቆን ሚት ማን ውር ብሹክ። ሀን ወንጌል የት ወካን ሞ ማቴዎስ ወንጌል 21 ምዕራፍ 9 ቁጥር 8 ነው ናቦራ። ጀም ታወሽ ኒያቫትነ አወዳት ከየት ብጫሽ። ማን ብጫሽ ጾቆን ሚት ማን ብሹክ። ቢንቶ መኖር ተችቶት ቦ ብተማሪና ኖት ሚቱን ቢወር ሞት ይብተሽ። ማን ይብከ ጾቆን ብሹዌ ተቅቦት፣ ቦሻትቦት። እትነረ ሀነሸ ስለ አንድ ኢየሱስ ክርስቶስ ስለ ሚት ማን ጉዳይ አሊ ወይ ካን ሞ ስለ አው ማን ቁጥር ማ ጉዳይ አሊ ከው ማን ብቶኪ ምስጢር ወደት ማን ቢተር ኢኮኒ ኢየሱስ ክርስቶስ ዳታን ማን ዋ እስራኤል ተይሮት ህዝብ እስራኤል ወይ ካን ሞ አሽና ጀማን ካሾሽ አብተሽ። አሽና ጀማን አሻን ካሾሽ ወካን አሽናን ገነተ ተከሽት ብተሽተ ካሾሽ ቧቶትና። አሻኖት ካሽቦ አታ አሻኖት ሃይማኖት ይሆን፣ ምግባር ይሆን፣ ትህትናን፣ ፍቅር ይሆን ኢየሱስ ክርስቶስ ዲያት ነው። እንደገና ተንኮል ይሆን፣ ኬዎ ኤጋ ኖና ቢን ኢየሱስ ክርስቶስ ያኒ ቧንደቅ። እና እስራኤል አጽቢብ ኮቶ ሃይማኖት ይሆን ጻናር ቦተሺ ሸብተሽ፣ ፍቅር ይሆን ቢን ብትማር ሲሩ ጀመን ቦደቂ ሸብተሽ። ስለዚህ በለሲያት ሚቱንቶን አሪ ደግብከው እስራኤል ወቲ እኮ። Gitlonmo Orit tero Yesus Kristos bush web tse shuno talui zemeni mani. Talui zemeni mani tse ashino bu tsomi aloru, bu sagadi aloru, moswati bu tsitsi aloru, kasho falatse. Action tali, ashino ikin tafit gennete tse bu kashtotsna. Yesus Kristos war bi jitera nere, kenor bon kasho falitse. Biar shunon ko nebiyate tero tashir no alutsh. Yesus bu afte shuno, Yesus bu eto ko nebiyate tse keur no btesh, bo kasho falatse no, ik shunatse tsain teshtotse Abraham tse tashir no, Isaac tse tashir no, ankat nebiyate tse Isaias tero tse, Ermias tero, jamano tse nebiyate tse tashir no btesh. Yesus Kristos bu shwef tse shuno. Gin hizbi man kasho falatse no. Egenetal bo ashno, ik no ali kasho falatse no. Ashbotso tse. Ena Orit butokon talu butatsna. Orit tero i Yesus Kristos bu shwef tse shuni tesht zemeni mani. Aw deshatse. Asho kasho, asho biatse aw manatse kutre, mit man aw bututso kona. Orit tse ego datsit keo ikwali. Talwa butesheta. Ena gitlo mani, man gudaya tutsin belesi mani bichashi. Zelalemesh nyatsne aw datse ke et, bitamar sawa. Senyo aw neta. Katalar ani, dafina kaza fachasa awa gitlaw. Fachasa awani, Yesus Kristos tiyakew buat Farisawiyan eteros wekan Ayhudawiyots. Tiyakew buat re tiyake man tsiketa ani ratsa. Tiyake awa, kaza anata ani timirte na tamar sere mano tsaw. Andan no keiron Semone Himamate tsi awotsi, no keiron. Ena Maksenyo awot tiyakew Farisawiyots bin buat, egate no buat, tamri orshiru ye, ankat ke ni finiro ni, ni finiru jamang, ake de kwat nang kon kalire tin buat. Ena bi, buat za tiyake an tsiketa ani ratsa. Tai tin tiyake atu na tin bona ani ne biat. Biat gize mano re boshe. Yohannis, taire shuno timkate atamakiro sha biteshi bet. Bot. Bitimkati man ashokne mo ik okne et biat. Et biatrna. Ik oke no tala. Yohannis o ik okne reboa ekish amano et kazino sheteto ebot. Ashoke no tala. Ashoke a Yohannis, ashoke no tala akalne, ashoke re, egit gmish ash jamane she Yohannis binton bish ire erno ati to shatu zatni, no danatso ne bot. Taor ne ti at, yakena, ta danatse, et nere. Anka timirti bitamar tsawa. Ena awani egarne bitse kefo, tiyake onatni melsi awarne. Tsege fo Maksenyo. Robi awo, Ayhudots bin detsosh, bo maribosh tsawa. Iko kagoyat akal ne no detseti. Ashan no ne Yesus Kristos shango boti, lotu sebat. Ai dekin non ki kire, no sultanatse, bitamar sir ke o hizbi jamone, buman kaza anre, ano kaliti etu nere Ayhudots, mario borsh. Mario shte akal bo detse toko. Keni bosh beshide bi me toko, bo kewe tsawa, robi awo. Hamusa awo she ankat mistre de tsa, hamusa awo, bi jamo hamusi, tsolot hamusa, eteru awan bete Kristiyan tsa, Semone Himam. Ikoni tsolot hamusa ni tsa gafo. Gitloni, bi tamari na no tsi, botfo bi mash tsawa. Kezlon mo mistre awa tate. Hano tsi ki kon tsi lo, esti, kebiro tsi no, kebiro tsi shengshe bo ani togo. Tsoloti awa, ete tsi miknyato ni. Tsolota Hamus wekan tsoloti, Hamus awa ni tsoloti awa ete tsi miknyato. Yesus Kristos, hano tsa awa tsa. Ebistio barakatni. Hanie arbio tsa awa tsi jitiari tishti meti tmetsi be. Ani tsuwa kawatni. Hani arbe tsi awa tsi kudi tsi tatse. Hane zelalemiyosh. Itoshi toko atiner. Bio tsolot orshi tan ebistio nat tsuwa bosh barak dek bim tsawa. Hamusa awani ta tsolot Hamusa tero. Hani han bukala kona. Bo hani akko anar eg bo kali toko bosh bikyo. Kupar nie konwere. Han betir kenche bitamar sinana doe dika mazamurto kan hawariyat shango bete. Tugu, wat, tugu. Kupar nie tsalewere. ወደ ፈተና እንዳትገቡ ትጉና ጸልዩ። በማቴዎስ ወንጌል ምዕራፍ 26 ከቁጥር 36 ወይ ካኖ ማቴዎስ ወንጌል አጽ ምዕራፍ 26 አጽ ቁጥር 36 አጽና። Kupar nie konwere et bosh bikyo. Han eshe tizaze ko bosh bikyo kupar bo koni togo. Kaza gitlon mo, botfo bu mashson. Eshe andi ika. Bon asto bina, bon tamar siro bina, bo kalit ke ujamo bosh kaliro bino sha. Ako andi iko bitamari na no tfo mash. Erno atorana no tan ashi asabon yere belaya, an no asabon. Ena, iko hawarat tfo mash tsoni, ikoni, titno bosh tamar so shatini. Gitloni, iko Yihudi bin beshide bi meto godan fosha, Yihudi tfo nor mashre iko, Yesus Kristos. Man ትዕግስቲዮ ዳሳናስ ነው ቢዮ ትዕግስቲዮ ሸ ነው ቤቶ ከማን። ዮሐንስ ወንጌልያት ምዕራፍ 13 ቁጥሪ 16ና ወሶበ ሐጸቡ እገሪሆሙ ቦትፎም ማሾራት ኢየሱስ ክርስቶስ ሸ ቦትፎም ማሾራት ነሥአ አልባሲሁ ወረፈቀ ካዕበ። ቦትፎ ማሽትኒ ቦትፎ ማን ቡሽ ውቂት ሸሞ አቶስ ቡጉፒየት። ወይቤሎ አእመርክሙኑ ዘገበርኩ ለክሙ። አንዲት ይሽጥቃሊሯን አንድ አስተዋለርተ ወይ ካን ሞ ዳኒሩት አንድ ይሽጥቃሊሯን አት ቦን ቢያት። ከዛ ቦ ኤቦት ኤ ጎረራት ነው አንድ ተማርሳ ቦን ተማርሲ ቦት። ወሶበ አነ እንከ ሊቀክሙ ወእግዚእክሙ ወሐጸብኩክሙ እገሪክሙ ቤት ቦሽ። ታ ኢትሽ ኢት አስተማሪዎታት፣ ኢት ናስቶታት፣ ኢት ፎይት ይሽትማሽ። ዝቀታት፣ ኢት ፎይት ይሽትማሽ። ኢት ቆታትኒ፣ ቤታ ኮና። ኢት የት አንትሙኑ ግበሩ ለቢጽክሙ፣ እግረ ቢጽክሙ። ኢት የ አንቋ አንዲት ይሽትቃልሳ አንቋ፣ ኢት የረቃጭና ኖትሽ አምርኔ ቦትፎ ማየረ። ወይ ካንሞ አንዲት አይት ይሽትቂትሳን ኢት አምርኔ ቃልወረ። ኤት ቦሽ ብኬ ሀነ ቶኒ ኢት የረ ቀጭና ኖትሽ አቶ እድሜ ዮናሊ አምር ህዝቢው አም ቦታ ማርስ ነው። ኢየሱስ ክርስቶስ አኒ አንሶሳ ሐዋርያቶትሽ ዓለምያን ጀማን አናናት ተማርስ ቦ አም ቦታ ማርስ ህዝቢዎትሻ አም ኢት የረ ሃንዲ ትሽትኪት ጀማነ ቃልወረ ኤት ቦሽ ብኬ እና አሙሴ አው አንከት ምስጢረ ደስ ቢዘ አን ጊትሎሻ ነው ጽንሳ ኬዝሎ ነው ምስጢረ አዋ ምስጢረ አዋ ቶኒ ቁርባኑ አንዲ አሽናና ጀሞ አንዲ ብሜሶ ብጣሶ ደር ዘላለሚ ህይወት ነው ዳጽቶ ቢዮቲ አወጻ ባሙሴ አወጻ ኢየሱስ ክርስቶስ ብመሰረት ምስጢረ ቁርባን ቴሮ አሙሴ አወጻ መሰረት ታ። ከዛ ዮሐንስ ወንጌልያት ምዕራፍ 6 ቁጥር 64 ነው ጽሎራ ትሜሶናት ትጣት ማራው ትሜት ማራው ትጣት ኡያውኔ ዘላለሚ ህይወት ደሻት ትብከ። እና ከኑ ክርስቲያን ኦርቶዶክስ ወት ዘመኒ ዳሳናት ቢዮር ኢየሱስ ክርስቶስ ሜሶናት ብጣሶ ዲያኦኒ ዘላለሚ ህይወት ደሻት ኤክሽን ታላ ብጣሶናት ብሜሶኖ ደቆር ብጣሶኖ ደቆራ መስቀልያት ጂቲያት መከረብ ደክት ጀመን ኖ ጋዊቶትና ማን ሸማን ቆይተ እና ሀናት አሙስ ሀጸ ቀጠላረ አንዶ አርቢያው ቤተክርስቲያኑን አንከት ምስጢረ ደጽያ አርቢያው ኢየሱስ ክርስቶስ ሐሙስ ያው ጸሎት ማን ቢየ ካኮን ይሁድ ሐሙስ ወጽ ቆጭ በሺ ደቅቢ ሐሙስ ወጽ ቆጭ ብደት ሴቶን ሐሙስ ቆጭ ስቃይሮን ጋትት አርቢ ጀማን ገረፈሮን ጅንት አርቢ ስቅለት ያቴሩ አርቢ ያው ማኖት ስቃዮ በክሽሮን ጀሞን ጅንትኒ 6 ሰዓት አተሽ መስቀልያት ቦጂት 6 ሰዓት አናት መስቀልያት ቦጂቶር እኔ አዳም ሽቃሊ ብኪን ሰፎሻ። እሺ አንካት ከዋት ስላውደ ፈላቅ ነው አንድ አሽናው ብቅሪሩ ኤሮ አንካቶሻ። ኢየሱስ ክርስቶስ ግን መስቀልያት ጂቲያት ብክሩ ኤ ገነታላ እና ይናት ሾያን አዳም ሸኔ ገነቶት ብከ ሾር ቃለ ቢሽኪን ሮሻ እና ይናት ሾያርኒ መስቀልያት ጂቲያን ኔን ትካሺት የት ቢሽ ቃለ ኪን ረብሽ ቃሊ ማን ይፈጸመው ሸትን መስቀልያት ጂቲያት ብክሩ እና መስቀልያት ጂቲያት ብክሩ ሀም ጀማን ቦ ገረፎር ስቃይ ቦ በቆ አሞቲ ጀማን ቦ ይሾራ ኤ ጎር ነው ኒኩ ከዋት ግን አውረ ሙቂ ቢ ኢቅቦቶ ሙቂ ቦሽ ብኪት ነታላ መስቀልያት ቦ ጂቶራ መስቀልያት ቦ ጂቶራ ኤ ቢ ወቲ ነታላ ዳሮ ጣሉቡት አው ሻኖ ይማጸት ብካ አቱ ቶት ጣቶት ቦ መቃብሬ አንዲ አሸዋኒ ሹኒ ቅርጾት ካፒ ባጎ ብጀመር አንካት ኬው ቶ ብጀመር ተፈጥሮኔ ውጩ አንካት ኬው ሚቶ ጋዚ ጀማናን ቃዝ አሽናዎች አዝጀው ቦቃል ገነታላ ቦን አዝቶ ኢቆ ኢየሱስ ክርስቶስ መስቀላት ብጂቶ ሸትኒ እና ማን ጊዜውን ጀመራት ኢየሱስ ክርስቶስ መስቀላት ቦጂት ጊዜ ማን ጀመራት ሙቂ ቡይ ኢቅቦት አኖ ቦሽ ኪትረ አይሁዲዎትሽ አርቢያኒ አንካት ምስጢሬ ወደትፈ ቢተ ኢየሱስ ክርስቶስ ኤግሽ አርቢ አውም ማለት ኤግሽ ሮቢ ወጥተዋል ኤግሽ ሐሙስ ወጥተዋል ኤግሽ አኒ አርቢ በሻት ቅዳሜ እሑድ ወጥተዋል ኖታላ ሀንን አኒ ብትወኪ ምስጢሬ ወደትፈ አዳም ቢያ ዘ አርቢ ወጣ አኒ ገነተ ትብከሽ አርቢ ወጣ ገነተ ትብኪሽ አንዲ በለ ጸበለሲ ማን ማት ገነተ ትብከሽ ታው አርቢ ወጣ አኒ ገነተ ወጥ ኢየሱስ ክርስቶስ ቢን ቢ አኒ አርቢ ወጥ ማንሻ አርቢ ወጥ መስቀላት ብጂ ተታ እና ብቶኪ ምስጢረ ደትፈ ጀም ከወተታ በተለይ አርቢ አሁኒ ክርስቲያን ጀሞት አዘናር በበሽታ አዘን ይሁን ኤፖን ስግደት ይሁን Kane shuni balai no sagadino balai sagadane no. Egane tala. And non kashosh, no dinnetiu jamarere tash. No kashita au jamarera neta. Yesus Kristos masqalat bi kashito kona. Anu beo jamarera. Shanu beo jamarera neta. No kashit and tsalot shano man no beshit gizeu jamarera neta. Ina hani tesfon kotosha. Hizbi Kristiyani jammo epana beshit. Sagadona, aqo karde, jammo bina yegane jammo Ortodoks yot, jammo sigdet yona ni beshit. Ana tse anari qidame awa, qidame aus, sumur, qidame sumur no, eta tefo bushu tso. Hane tor shareki qidame eta. Bishare qidame awo tsomerake, betakristiani astamro. Qosh qidame awo tsi tsoma faleraka. Qidame awon balia. Ina han gin shareki. Bisharetin mikniyat yo ikoni. Yesus Kristos an masqalat worshita dukyatini fo, qiritini fo, turafe. Yesus Kristos tinsae no beya one, we kan Yesus Kristos bu tura ona. Egoru maratso net botsom tsawa. Hawariyatu jam, kudusan anist jam motse terot, betakristiani andoru, and Kristiyani jam, Ortodoks jam motse, and arbi awo jamarar, qidame jamman meraka. Tinsae iske biya nefetsone ta. Ina hanat tut qidame awu shareki erni tsege fota. Samone mamati hani bi qawun tside no kitsor hani bi are, eshe ki kono tsilal gaun botsotna. Qawun tside hani bi are, eta. ዲያቆን ኢዮብ፣ ወደ አንተ ልምጣ። አሁንም ከዚሁ ሳንወጣ ነው። በተለይ የፋሲካ በዓልን እንደው ከሌሎች በዓላት ለየት የሚያደርገው ምንድን ነው? እንደው ከሌሎች በዓላት የሚለየው ምንድን ነው? ሞትን ድል የነሳንበት ነው። በሞት ጥላ ውስጥ ነበርን። በአዳም ምክንያት ሞት ወደ ዓለም ገብቷል። ይሄ ሞት ደግሞ ኃይል እንደሌለው ያየንበት ነው። እውነት ለመናገር በዚያን ሰዓት ሞት ኃይል አለው እስከ ማለት ድረስ ተስፋ የቆረጡ አይነት ነገር ነው የሚመስለው። ቀኝ እጅህን ላክልን፣ አረ ወዴት ነህ እያሉ ነቢያቶች አልቅሰዋል፣ ጮኸዋል። መስዋዕታቸው ሁሉ አላረገም፣ ጊዜያዊ ነበረ። ይህ ጊዜያዊ እንግዲህ ከለምጽ ከተለያዩ ነገሮች ሊያድናቸው ይችላል እንጂ ዘላለማዊ ድህነት እንኳን አያስገኛቸውም ነበር። በሞት ምክንያት ገነት ተዘግቷል። ወደ ዓለም የመጣው ኃጢአት ገነትን እንደዘጋ ሁሉ የክርስቶስ ትንሣኤ ደግሞ ገነትን ከፍቷል ማለት ነው። ስለዚህ እንደ አጠቃላይ ብርሃን በጨለማ ላይ፣ ነጻነት በእስራት ላይ ኃይል ያገኘበት ነው ማለት ነው። ከዚያ ውጪ የትንሣኤያችን በኩር ነው። ይሄ በዓል ከሌሎቹ ለየት የሚያደርገው በኩር ነው። ክርስቶስ እንግዲህ ላንቀላፉት በኩር ሆኖ ተነስቷል ይለናል። ይህ ማለት እንግዲህ የእርሱ ትንሣኤ ለሰው ሁሉ ልጆች የትንሣኤያችን ማረጋገጫ ነው ማለት ነው። ከዚያ ውጭ አዲስ ፍጥረት ነን። በትንሣኤው ይህን በዓል ለየት የሚያደርገው ሰው ቆሽሾ ነበረ፣ ሰው አድፎ ነበረ። ባመጣው በፍቃዱ ኃጢአት፣ የባህሪው ሳይሆን በፍቃዱ ክርስቶስ ንጹሐ ባህሪ አድርጎ ሰብአዊ ደረጃውን ጠብቆ እንዲኖር አድርጎ ፈጥሮታል። ነገር ግን በፍቃዱ፣ ፍቃዱን ተጠቅሞ ባመጣው ኃጢአት ቆሽሿል፣ ተጎሳቁሏል። አስተሳሰቡ ሁሉ ደብዝዟል ማለት ነው። ስለዚህ ያንን የደበዘዘውን ፍጥረት አዲስ ፍጥረት አድርጎታል ማለት ነው። እና ትንሣኤ አሮጌው የኃጢአትን የሞት ስርዓት እንዲያበቃ አድርጎ አዲስ መንፈሳዊ ሕይወት የተጀመረበት ነው ማለት ነው። አምልኳችን አዲስ ነው። ምክንያቱም ያ የብሉይ ኪዳንን ስናይ ጊዜያዊ ነው። ይሄ ግን ዕለታዊና ዘላለማዊ ነው። አዲሱ ስርዓታችን ይሄ እኮ ነው። ዕለታዊ ነው፣ ሁል ጊዜ ዕለታዊ ነው። ሁል ጊዜ ደግሞ ዘላለማዊ ነው ማለት ነው። ይሄ ኪዳኑ የማይሻር ነው። በዕለተ ዓርብ የመሰረተው ያፈሰሰው ደሙ፣ የቆረሰው ስጋው ዘላለማዊ ነው፣ ደግሞም ደግሞ ዕለታዊ ነው ማለት ነው። እና በዚህ ስጋና ደም ሁል ጊዜ አዲስ እየሆንን እንሄዳለን ማለት ነው። ከዚያ ውጪ የኃጢአትና የቅጣት መሻር ነው። በሀገራችን ኢትዮጵያ የትንሣኤ አከባበር እንደው ከሌሎች ሀገራት የሚለይበትም ልዩ መንፈሳዊ ገጽታ ይኖራል፣ ምናልባት ካለ እሱን ነገር ብናነሳው። ከሌሎቹ ልዩ የሚያደርግበት ብዙ ነገር አለ። እንደው በጥቂቱ እንኳን ብንነሳ ከአባቶቻችን ከስርዓተ ማህሌቱ ነው። እና ይሄ አንደኛው የኢትዮጵያ ኦርቶዶክስ ተዋሕዶ ቤተክርስቲያን የምትታወቅበት የበዓል አከባበር ቢኖር ያሬዳዊ ዜማዋ ነው። ቅዱስ ያሬድ እንግዲህ ታሪክ እንደሚነግረን በ5ኛው መቶ ክፍለ ዘመን የተነሳና canonize ወይም ቀኖና፣ እንደ ቀኖና ቤተ ክርስቲያን ሆኖ ከ6ኛው መቶ ክፍለ ዘመን ጀምሮ የሚያገለግል በጣም የሚገርምና ቅዱስ የሆነ ድርሰት አለ ማለት ነው። በዚያ መሰረት አባቶቻችን ስርዓተ ማህሌቱን እየመሩት ያድራሉ። ከዚያም በኋላ ወደ ስርዓተ ቅዳሴው ይኬዳል ማለት ነው። Gechanto nde shedekeshe unots nomo Fasiki baliana nikosh balio titios koshiti ke ebi ikuan noshin kawiti gitlonu ere. Unotse Fasikana ne bimangiru no datsu Ethiopia bimangiru baliana nikosh datsu ere. Koshiti ke os bibial gitanoti noshin kawike. ለየት ቢና አይቱ ጉዳዩኒ no ድህነት ተስፎ ቆርሸክ no በይሩ አሽና ጀሞ አሽና ጀማ ቴወር ፍጥረት ጀሞኒ አዜት ጀሞኒ ካሽፍ። በነገራችን ላይ ወምድርኒ ትገብር ፋሲካ ታጺባ በደመ ክርስቶስ እቲ አይት መጨረሻ ሰዓት ነው ደታል አኖሽ ፈሊጦ ዜሞ ነቶሽ ፈሊጦ አነቶኒ ወምድርኒ ትገብር ፋሲካ ዳትሱኒ ፋሲክ ባለኔ ቦርሺ ዳትሳ እንዳቀል ፋሲክ ባርሺ ዳትሳቶ አሻታ አሽናታሽ ዓለሚያቶ አሽናቶሽ መጽሐፍ ቅዱስ ሲሆን ትርጓሜውን ቢቸራ ዓለሚያው ዳትሳቶ አሽናታ ዳትሳናስ በይሩ አሽናታ እና ዳትሳኒ ፋሲክ ባለኔ ቦርሺ ካነቶኒ ፋሲካ ቆሽ ባለት ለየት ቢን ወርሺት ጉዳዩ ግነታላ ኢየሱስ ክርስቶስ ቡ ጾም ትጾመ አሻዝጾ ሚት ዳሬ ዳትሳ ጀማን አዝጽ ኢቆ እግዚአብሔር ዘር ቡ ጾም ትጾም ቦጾትና ቆሾን ጾም ቶኖር ተወዳደሬት ካ። ትንሣኤከ ለእለ ፈኑ ዲቤነ ብርሃነ ፈኑ ዲቤነ፣ ፈኑ ዲቤነ ብርሃነ ፈኑ ዲቤነ። ባሌው ኖኮ ቆሽ አሽ ዳትሲ ዳትሶስቶን ጺሊዮር ኢኬሞ ቆሽ ቆሽ የቲሮኒ ጃም ሽንን ነው ዳትሳት በይሮ ነው ጺሎር በተለይ የኢትዮጵያ ኦርቶዶክስ ተዋሕዶ ቤተክርስቲያን ቢያከበሪሩ ወይሮኒ ቆሽ ዳትሳት አሊ ሲጀምር ቆሽ ዳትሳት አሊ ጽገር ቆሽ ዳትሳት ፋሲካ አዋ አከበሪዎች ፈሊቱ ነው ነኮኮ ግን liturgical ቴሮ ለምሳሌ አንድ ኦርቶዶክስ ጀሞ ቄስ ዮቶ ፈሊታ ፎቶ ፈላት ማራተ ገይቶሻ እና ኖኬ ሐኖት ቄስዮትን ወካንሞ ኢቆ ቦምብ መረትሳ ሾትን ፊኔሩ ፊኖት ፋኖ ጡ ለምሳሌ ማይለቴ ሄዶ ማይለቴ ሄዶ ከኑ ኦርቶዶክስ ወት ጀማሾ ሄዶ ፈሊተ ግን ኦርቶዶክስ ወትሳሽ ጀሞ ቢሽ ተማቸው ቶሽ ተማቸው ቢሽ ቀዞሽ ፈሊተ ማኖሳ አመነ ጉሮሽ ፈሊተ ኖ ግን ካህናት ዲያቆና ጀሞ ኢቃ አገልጋይ ወጥቶ ግን ግዴቶ ቦቶ መና ዳተር ማይለቴ ሄዶ ቢገይተ ሀን ቆሽ ዳትሶሳት ማይለቴ ተይሮ ቆሽ ዳትሶሳት ለየት ቢን ለየት ወርሺተ ቆሽ ዳትሶ ምናልባት አከበሮሽ ፈሊተ ፋሲካ ናታ ግን ኖቆ ቆጦ ቆዞሽ ፈሊተ። ቃወት ሱሮና ማንጌሪ ኢትዮጵያ ኦርቶዶክስ ተዋሕዶ ይቅሞ ቆናይታ አይደ ቆሽት ኪዮት ፋናይታ። አንከት ማይል በተለይ እኔን እሽተቀጽ ማይልት ይመን ቅዳሴውን ኖ ከሪሩ ታታን አንከት ኪዮን ቆሽ ኖና። ሼንጋ አይደ ቃቱ ደረ ጌቸሸ ውኖት ነሞ ሃንቶ እንደ ሸለቅ ባሊያነን ኖ ማንጌሮ ኪልሞ ባሊያነን ኖ አካቦረርቶኒ ሞነት ኡሾኔ ረ በሾኔ ቃል ኖ ብጌይት ወካን ሞ ፊኖ ኖ ብጌይት መንፈሳዊ ፊኖ ወኪልሞ ቃሎ ኖ ብጌይት ኬወሲዮስ ኤግኖ ኢክ ኦርቶዶክስ ተዋሕዶይ ኢክ ቆኒሩ አሾቆ። ሊኪያ ክርስትኖ ኮና አራት ጾማትን ተሽቶት ሞ ኡሾፈ አሊ የታሊ ወይ ካን ሞጌ ይረት ታሊ። Mano tsi ndalle otatini. Tinsae bo takon iske balqa tsaona. Egor tsomia tefali ma usha. Dasta. Anono ali anko aide sagaderati ego ano tsi alno. Egi shemano tsi bo ali we kan mo iska balqa tsao ego sheme toko ushe toko boti ete ala. Tinsae ni ebino tnotor. Tinsae toni Yesus Kristos yot gennete balli gennete no koshta gennete no be ani totna. Gennete ni kinda kona ashiko gennete bu kinda kona. Tsomo, tsolote sigdete be altotna. Tae itish Fasika otat qirat ture itin gennete kinshire tikinsh totna. Andia ke tsoma sagado ali er mani asabo sha balka tsauma no tsomera koshe. Ankat ke ofe nungo nigiyo ke asho tututu beiro fe niko ko desha ofe man asabo ni. Werat ango tututu bome tututu man oton balio beshiyo. Betekrisani baziro ni. Nedayan gara man oston ikn balio beshiyo. Khani besharin mo mabereseb yot and bori balio kon. Giyo tseyar, kartso manar, ene dati ene shenesho, faye tso, eganan manirni. Fasiko asho akabar boy. Andira ni faye ashonton faye tso kona ni Fasiko ni akabar ro tiala. Bina nesh Fasiko ganata, gana tinsayo nesheta. Ashonton faye tsokon, ashon chash tsokon, ashon faye tsokon. Ani Fasiko ne tsubo etala, tinsayo ne tsubo etala. Nesh gana tinsayo, kosho tsisha, nisa kin tso tsisha. Bi me tso dek tso bi ta tsush tso tsisha bako ne andoru ashonton fayat, asho shikirton shira, asho badalat, egatin fono tel andoru. Tsomia bitse, me tsa, dautsa eganush bakona. Gana neja mon kashosh gana nenata. እና hanotsi ashotsi Orthodox yotsi jamotsi በተለይ hanotsi qalo boge yito eta. ይህን በዓልንም ስናከብር እንደው ከምግብና ከመጠጡ ባሻገር እንደ እምነቱ ተከታይ ዲያቆን ምንድን ነው ልናከናውናቸው የሚገቡት መንፈሳዊ ተግባራት? በቀልና ቂምን ማራቅ፣ የበደሉን ይቅር ማለት፣ የተጣላነውን ሰው መፈለግ አለብን። ሰላም ለእናንተ ይሁን ብሎ ያወጀው እኛ ይህንን አብነት አድርገን ሰላም ለእናንተ ይሁን እያልን ጠላቶቻችንን ፈልገን ወይንም የተጣላናቸውን ፈልገን ይቅር እንድንል ነው ማለት ነው። ስለዚህ ሰላምን እኛም በቤታችን በአካባቢያችን ሰላምን ማምጣት ይኖርብናል። በሀገራችን ሰላም ማምጣት ይኖርብናል። ይህንን ሰላም ስለማናስብ ነው በቤታችን ሰላም እና በሌሎችም አጋጣሚዎች ሰላምን አጥተን የምንኖረው ማለት ነው። ለሰላም አለመታመናችን ነው። ስለዚህ ለሰላም መታመን አለብን ማለት ነው። ክርስቶስ ለእኛ ሲል እንደታመነ እኛም ደግሞ ሰላምን ለማምጣት ነው ክርስቶስ ወደዚህ የመጣ በቃሉ የታመነው ማለት ነው። እኛም ደግሞ በዚህ በከፈለው መስዋዕት መታመን አለብን። ሌላ ምጽዋትና ርህራሄን ማድረግ ይኖርብናል፣ ወይንም በተዘዋዋሪ ፍቅር ማለት ነው። እና የክርስቶስ ትንሣኤ የፍቅር ድል ነው። እና ይህ ፍቅር ደግሞ በተግባር የሚገለጸው ለሌሎች በማካፈል ነው። እንግዲህ ርህራሄ ማለት እንግዲህ ለሌሎቹ ማዘን ነው አይደለ? እንግዲህ ታሞ ከሆነ መጠየቅ፣ ተርቦ ከሆነ ማብላት ነው። ስለዚህ ጾም እንግዲህ የሚፈታው በምግብ ብቻ ሳይሆን በምግባርም ጭምር ነው ማለት ነው። ጾማችንን የምንፈታው አሁን ስለ ጾምን፣ ስለዚህ የጾማችን ምትክ መብል ብቻ መሆን የለበትም፣ ምግባርም ጭምር ነው ማለት ነው። ከእኛ የተረፈውን ሳይሆን ደግሞ ምግባራችን የሚገለጸው ከእኛ የተረፈውን ሳይሆን ለእኛ የሚያስፈልገንን ለችግረኞች መስጠት፣ እንግዲህ ይሄ የመስቀሉን ፍቅር በትንሣኤው መግለጥ እንደማለት ነው። የታመሙትንና የታሰሩትን መጎብኘት ይኖርብናል። ያው ብታሰር ጠይቃችሁኛል፣ እንግዲህ ብጠማ አጠጥታችሁኛል የሚሉት የመጨረሻው የፍርዱ ቀን መስፈርቶች እነኚህ ናቸው። በነገራችን ላይ የታሰረውን ብንጠይቅ፣ የተራቆተውን ብናለብስ፣ የታመመውን ብንጠይቅ ይሄ የመጨረሻው ቀን እንግዲህ መስፈርታችን ነው ማለት ነው። ስለዚህ እንግዲህ አሮጌውን ማንነታችንን ጥለን አዲሱን ማንነታችንን መልበስ ይኖርብናል። ክርስቶስ በፍቅር ወደዚህ እንደመጣ እኛም ደግሞ በፍቅር ለሌሎቹ ማብራት፣ ፍቅራችንን ማብራት፣ ፍቅራችንን ማካፈል ይኖርብናል እና ለየት የሚያደርገው ነገር ከዚህ ያለፈ ከጾምና ጾም፣ ጸሎት፣ ስግደት ሰግደን የዚያ ውጤታችን በዓለ ሃምሳ ቢሆንም ደስታ ቢሆንም ደግሞ ከዚህ ያለፈ ደግሞ ለጓደኞቻችን፣ ለወገኖች፣ ለዘመዶቻችን፣ ለሌላውም አካል ሰው ለሆነ ሁሉ ይህንን ፍቅር መለገስ ይኖርብናል ማለት ነው። ወምድርኒ ትገብር ፋሲካ፣ ወምድርኒ ትገብር ፋሲካ፣ ተሐጺባ በደመ ክርስቶስ፣ ተሐጺባ በደመ ክርስቶስ። በመጨረሻም የማስተላልፈው መልእክት፣ እንግዲህ ትንሣኤ ከጨለማ በኋላ የሚመጣ ብርሃን ነው። ከሞት በኋላ የሚገኝ ሕይወት ነው። ከሀዘን በኋላ የሚመጣ ትልቅ ደስታ ነው። እንግዲህ የፍቅር ኃይል የምናይበት ነውና፣ ስለዚህ ይህን ደስታችንን ማቆሸሽ የለብንም። ወደፊት ይህንን ደስታችንን ተንከባክበን ይህንን ደስታችንን የበለጠ አጎልብተን ለወገኖቻችን፣ ለጓደኞቻችን፣ ለሰው ልጅ ሁሉ ክርስቶስ ያሳየውን ተግባር እኛ ደግሞ በተቻለን ሁሉ እንድናሳይ የእሱ ቅዱስ መልካም ፈቃድ ይሁንልን። ዲያቆን ጌታቸው ከበደ ናት ዲያቆን ኢዮብ ግርምን ሃኖክ ዳሲያት ሸማንጊቶስ ናት ሹነትኖ ጤልሮት ሻን ፋሲኪ ባሉ ጢሊቶን ቦንቱ ኖሮ ክንወታት ባሊያን አኔት ማንጊቶስ ወሾኖት በሺቶት ኖን ጢሊሮት ናት ቀቢሮት ቦሪ ጅሮት ሹተን ማንቆይሮ ጃም ክርስትኔ ኢቅ ቆኒሩ ጅሮት ሹተን አይደቃቱ ዳራ። ዲያቆን ጌታቸው ከበደና እንዲሁም ደግሞ ዲያቆን ኢዮብ ግርማ እንግዲህ የትንሳኤ በዓልን ምክንያት በማድረግ ከእኛ ጋር ቆይታ በማድረግ ለእምነቱ ተከታዮች እንኳን አደረሳችሁ መልእክት ስላስተላለፋችሁልን፣ እንዲሁም ደግሞ ፋሲካ ትርጓሜው ምንድን ነው፣ በዚህ በዓሎች ውስጥ የምንከውናቸው ተግባራትስ ምን ምን መሆን አለባቸው የሚለውን አጠቃላይ ለሰጣችሁን ሀሳብ አስተያየት እጅግ አድርጌ እያመሰገንኩኝ ለሁላችሁም በድጋሚ እንኳን አደረሳችሁ። መልካም በዓል ይሁንላችሁ። ማንጌቶስ ናት ሹኔት ኖ ጢልሮት ማንቂሩ ደት ግጃም ሆነ ዳሴሩ ክርስትኒ ቆኒሩ ጃሞስ ሻን አንዶር ደናት ፋሲኪ ባሉ ሻን ጄኖን ቦርተት ፈጻት ሸ ሀምበት ፋሲኪ ባሊያን አን ወይ ቦሾን ዲያቆን ዮት የሹ ጌታቸው ከበደ ናት ማንቆሮ ዲያቆን ዮብ ግርምንቶን ወቶን ጃሞን ፋሲኮ የጌሞ ፋሲካኒስ ነው ኤክ ፊኖ ነው ጌቷሞ ኤክ ጢንስ ደቆ ነው ጌቷ ኤቃለ ነው ጌቴ ትሮ ጢልሶን ጃሞን ሸ ባሊያናት ወይ ቦሾኒት ማንዳን ነው በተት ቃኖ ሀኒ ቢያረሸ ቃነ ሀን ነው ኤሮ ኢት ማንዳን በቶን ታሙልቀን ዘለቅ ማንቆይሮ ካሜሮን መብራቱ ለሚ ማንቆይሮ ሙክታር ሁሴኒንቶን ወቶኔ ቶኒ ኢት ማንዳን ኢትሽ ኖ ማይት ኖ ቦርኒዮኒ ቃኖ ሀኒ ቢያሪ ሀኒ አኑኔሮ ቆሽቆሽ ቃኖቲ ኢት ማንዳን ቦደቱን ቱኤሮን ጃሞኒ አንዶር ዳናት ቦደርቲ ዳን ቦድሮኒ ኢት ቤጃም ሞኬ ጄኒ ባሊት ሾቷ። ትንሣኤከ ለእለ አመነ፣ ትንሣኤከ ለእለ አመነ፣ ብርሃነከ ፈኑ ዲቤነ፣ ብርሃነከ ፈኑ ዲቤነ። ብርሃነከ ፈኑ ዲቤነ፣ ብርሃነከ ፈኑ ዲቤነ።